ନମସ୍କାର ଦର୍ଶକ ବନ୍ଧୁ, welcome back my YouTube channel BN Creation। ତ ଆଜିର ଫ୍ରେଶଲି ଭ୍ଲଗ୍‌କେ ଆପଣମାନକେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଯେନ୍ତି ବାମିଗୁଡ଼ା ନାଟଟା ପରିବେଷଣ କରିଥିଲା, ତ ବର୍ଷା ପାନେ ବି ବହୁତ ସୁରୁଖୁରୁରେ ନାଟଟା ସରିଯାଇଛି। ତ ଦର୍ଶକମାନେ ବି ବହୁତ ଏନ୍ଜୟ କଲେ, ବହୁତ ଭଲ ପାଇବା ଦେଲେ ବାମିଗୁଡ଼ା ନାଟକେ। ତ ଆସୁନ୍, ସେ ଦର୍ଶକମାନଙ୍କର କିଛି ପ୍ରତିକ୍ରିୟା ନେମା, ଆର୍ କଳାକାରମାନଙ୍କର କିଛି ପ୍ରତିକ୍ରିୟା ନେମା। ଏନ୍ତା ଭିଡ଼ିଓ ସାଙ୍ଗେ କଣ୍ଟିନ୍ୟୁ ଲାଗି ରହିଥାଉନ୍। ଦର୍ଶକ ବନ୍ଧୁ, ଯେନ୍କି ବାବେ ଘାଟି ନେ ଆମର ଇ ବାମିଗୁଡ଼ା ନାଟଟା ହେଇଥିଲା, ତ କେତେ ଏକ୍ସାଇଟେଡ୍ ଅଛନ୍ ଇନର୍ କମିଟି ବାଲେ ଆରୁ କଳାକାର ମାନେ, କେତେ ଏକ୍ସାଇଟେଡ୍ ଅଛନ୍, ତାଙ୍କର କିଛି ହାଲଚାଲ ବୁଝମା। ଇନ ଅଛନ୍ ଯେନ୍କି ଆମର ଭାଇରାଲ ହିରୋ ଯମୁନାମାଲର ବିଜୟ, ତ ଆମର ବାମିଗୁଡ଼ା ନେ ପ୍ରଣବରେ ରୋଲ୍ କରୁଛନ୍, ହିରୋ ରୋଲ୍, ନେଗେଟିଭ୍ ରୋଲ୍। ତ ତାଙ୍କର କିଛି ପ୍ରତିକ୍ରିୟା ନେମା, ଯେନ୍କି ଆଜି ଏଟା କାଁ ଗାଁ ହୋ? ବାବେ ଘାଟି ନେ କେତେ ଫୁଲ୍ ମସ୍ତି କଲେ, ଏନ୍ଜୟ କଲେ ଆର୍ କେତେ ଭଲ ପାଇବା ଦେଲେ। ହଁ ଦାଦା, ନମସ୍କାର। ନମସ୍କାର ଦାଦା। ଭଲ ଅଛ? ବହୁତ ବଢ଼ିଆ ଅଛୁ। ଯେ ଆଜି ଯେନ୍ ବର୍ଷା ନେ ବି ପରଫରମାନ୍ସ କଲ, କଲା ପ୍ରଦର୍ଶନ କଲ, କେତେ ଭଲ ଲାଗୁଛେ? ବହୁତ ବହୁତ ବଢ଼ିଆ। ହଁ। କାଁ ଯେ ଆମର ଯେନ୍ କମିଟିର ଭାଇମାନେ ଅଛନ୍, ହଁ, ହଁ। ବହୁତ ସୁନ୍ଦର ଭାବରେ ଆମକେ ସପୋର୍ଟ କଲେ। ହଁ, ହଁ। ସପୋର୍ଟ କରିବା ସହିତ, ହଁ। ଯେନ୍ ବର୍ଷାରେ ବି ଆମକେ କହିଲେ କି ବର୍ଷା ହେଲେ ବି ଆମେ ନାଟ ଦେଖମା। ବହୁତ ବଢ଼ିଆ ଜିନିଷ ଗୋଟେ କହିଲେ ଆମକେ। ହଁ। କାଁ ଯେ ଆମେ ଏତେ ଦୂର ଆସିଥିଲୁ କଳାକାର ମାନେ, ହଁ। ଆଉ ଆମର ପରଫରମାନ୍ସ ଦେଖବା ଲାଗି ସେମାନେ ଏକ୍ସାଇଟେଡ୍ ଥିଲେ। ହଁ। ତ ଯାହା ବି ହଉ, ବର୍ଷା ହେବା ସତ୍ତ୍ୱେ ମଧ୍ୟ ଆଜି ଆମକେ ବାବେ ଘାଟି ଯେନ୍ ଦର୍ଶକ ଆଉ ଯେନ୍ ଆମର କମିଟି ଭାଇମାନେ ସପୋର୍ଟ କରି କରି ଆମର ନାଟକେ ସଫଳ ଭାବରେ ଦେଖିଛନ୍, ସେଥିଲାଗି ବହୁତ ଖୁସି, ବହୁତ ଗର୍ବର ସହିତ ମୁଇଁ କହୁଛେଁ କି ଜୟ ବାବେ ଘାଟି। ଜୟ ମା ଚୁଆସାରାଇନ କି ଜୟ। ଜୟ ମା ମାଟି ମାତା କି ଜୟ। ଜୟ ମା ଚୁଆସାରାଇନ କି ଜୟ। सबसे बड़े हमारे मैडम ଭଲ ଅଛନ୍। ତ ମୁଇଁ ଆର୍ ଜଣକେ ପଚରାମି, ଯେନ୍ କି ମୋର୍ ବନ୍ଧୁ। ତ ଆଜ୍ଞା, ଯେନ୍ ଆପଣଙ୍କର ଗାଁ ନେ ଆମର ଇ ବାମନିଗୁଡ଼ା ନାଟ ହେଇଥିଲା, କେତେ ଭଲ ଲାଗଲା? ଦେଖନ୍ ଆଜ୍ଞା, ଆଜ୍ ତମେ ମୋର୍ ସମଧି ହେ କି ଯାହା କି ବନ୍ଧୁ ବାନ୍ଧବ ହେ, ସେଟା ଅଲଗ ବାତ କଥା ହେ। ଅଲଗ କଥା। ହଁ। ଠିକ୍ ହେ। ଲେକିନ୍ ଆଜି ଏତ୍କି ବର୍ଷା ହଉଥିଲା, ଏତେ କାଣା ହଉଥିଲା, ଫିର୍ ବି ନିକେ ଆଜି ଆମର ବ୍ରାହ୍ମଣୀଗୁଡ଼ା ନାଟକେ ଦେଖିକିନା ଏତ୍କି ଖୁସି ଲାଗଲା, ଏତ୍କି ଆମର ମାନେ ଗାଁର ଲୋକେ ମନକେ କିନି ନେଲା, ସେଟା ମୁଇଁ ବହୁତ ଖୁସି ଆଜ୍ଞା। ଆର୍ ପଇସା ବଡ଼ ଜିନିଷ ନାଇଁ ସେ, ହଁ। ଲେକିନ୍ ଆଜି ତମେ ଯେନ୍ କଲା ଦେଖିକିନା ଯାଉଛ, ସେଟା ହିଁ ମୋର ବଡ଼ ଜିନିଷ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆର୍ ବହୁତ ଏନ୍ତା ତାରିଫ କରୁଥିବାରୁ ଆମର ବାମନିଗୁଡ଼ା କଳାକାର ମାନକେ। ତ ଆର୍ ଜଣେ ଆମର ଦୁଇ ଭାଇ ଅଛନ୍, ଯେନ୍ କି ୟଙ୍ଗ ୟଙ୍ଗ ଲାଗୁଛନ୍, ତାଙ୍କର କିଛି ହାଲଚାଲ ବୁଝମା। ଦାଦା ମାନେ, କେନ୍ତା ଲାଗଲା ଆମର ନାଟ? ପୁରା ଏକ ନମ୍ବର। ତମକୁ କେନ୍ତା ଲାଗଲା? ତ ଆମର ଆମେ ଭଲ୍ ଅଛନ୍। ଠିକ୍ ଅଛି, ଠିକ୍ ଅଛି। ତ ଦର୍ଶକ ବନ୍ଧୁ, ଯେନ୍ କି ନାଟ ସରଲା ପରେ ଆମର କଳାକାର ମାନେ ଡ୍ରେସିଂ ରୁମ୍ ନେ ତାଙ୍କର କେତେ ମौज ମସ୍ତି କରୁଛନ୍, ତାଙ୍କର କିଛି ଦେଖେ ନାମେ। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଭଲ୍ ଅଛ? ଭଲ୍ ଅଛେ ସାର୍, ଆପଣ ଭଲ୍ ଅଛନ୍? ଭଲ୍ ନା ଆଜ୍ଞା। ଯେ କେନ୍ତା ହାଲଚାଲ ଆଜି? ଆଜି ତ ଆଜ୍ଞା ମରୁ ମରୁ ବଞ୍ଚି ଗଲୁ ବେଲା ପରା। ମରୁ ମରୁ ବଞ୍ଚି ଗଲୁ। ବର୍ଷା ତ ଯେନ୍ ଗୁଟେ ହଉଥିଲା ନା ଯେ ଆମେ ନାଇଁ ହୁଏ ନା ପ୍ରୋଗ୍ରାମ, ବର୍ଷା କେନ୍ତା କେନ୍ତା କରି ପ୍ରୋଗ୍ରାମ ସରିଗଲା। କିଛି ଅସୁବିଧା ନାଇଁ। ଆମର ନାଲ ବିଲା କାଣା କହବା ବାବୁ? କାଣା ବୋଲୁଛ ବାବା? ଭଲ୍ ଅଛ? ଭଲ୍ ଅଛେ ବାପା, କେନ୍ତା କେନ୍ତା ଅଛ? ଭଲ୍ ନା ଯେ। ଆଜି ଯେନ୍ କି ବାବା ଘାଟି ନେ ମରୁ ମରୁ ବଞ୍ଚିଗଲ, କେନ୍ ହିସାବ ନେ? କେନ୍ତା ବୋଇଲେ ଯେନ୍ତା ଆମେ ଯେନ୍ତା ଷ୍ଟେଜ୍ ଫେଜ୍ ଗାଡ଼ି ଦେଲା କେତେ ବାଟ ପାଏନ୍ ବସିଗଲା ନା। କେନ୍ତି କେଁ? ଛାଡ଼ବା ଛାଡ଼ବା ବୋଲେ ଜଗୁ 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 କମ୍ପଲସରି ଆମକେ 9:30, 10 ବାଜେ। ବୋଇଲେ ଚାଲଲା, ବାକି ଲୋକ୍ ମାନେ ବହୁତ ଖୁସି ଲାଗଲା, ପାଏନ୍ ଝରି ପଡୁଥିଲା ବି ସେମାନେ ନିଜେ ବସି ଦେଇଥିଲେ ପୁରା। ନାଟ ସରଲା ତ ଭଲସେ? ହଁ, ବଢ଼ିଆ, ବଢ଼ିଆ। ଦେଖ, କେତେ ପକଡ଼େ ଘର ଆମକୁ ଦେଇଛନ୍, କେତେ ପକଡ଼େ। ତ ଦେଖିପାରୁଥିବେ ଦର୍ଶକ ବନ୍ଧୁ, ଯେନ୍ କି ବାବା ଘାଟି ଲୋକ୍ ବଢ଼ିଆ ଘର ଗୋଟେ ଦେଇଥିଲେ, ତ ସଜାସଜି ହେବା ଲାଗି ବଢ଼ିଆ ସୁନ୍ଦର ଲାଗୁଛେ। ଆରୁ ଚଲ ଆସି ଇଆଡ଼େ ଆମର ଭଞ୍ଜା। ହଁ, ମାମୁଁ। କେନ୍ତା, ଭଲ୍ ଅଛ? ଭଲ୍ ଅଛେ, ତମେ କେନ୍ତା? ଯେ ଆଜି ବାବେ ଘାଟି ନେ କେନ୍ତା ଫୁଲ୍ ମସ୍ତି କଲ? ଭଲ୍ ଲାଗଲା ଭାଇ, ବର୍ଷା ହେଇଯାଇଥିଲା ନା, ଟିକେ ଡର ଲାଗୁଥିଲା। କେନ୍ତା? ହଁ, ହଁ। ଭଲ୍ ଲାଗଲା। ଠିକ୍ ଅଛି, ଠିକ୍ ଅଛି। ତ ଇଆଡ଼େ ଆମର ବରିଷ୍ଠ କଳାକାର ଅଛନ୍, କାଣା କହେବେ? ତାଙ୍କର ଗେଟଅପ୍ ସେଟଅପ୍ ସବୁ ଖୋଲିଦେଲେ। ସମସ୍ତଙ୍କୁ ନମସ୍କାର। ହଁ। ଆପଣମାନେ ଭଲରେ ଥିବେ ବୋଲି ଆଶା ଅଛି। ହଁ। ଆଉ ଆମର ନାଟକଟା ଆଜି ବାବେ ଘାଟିରେ ହେଇଥିଲା। ଆଉ ଯେନ୍ ଜାଗାରେ ହେଲା, ହୁଏତ ଆମେ ବିଶ୍ୱାସ ନାଇଁ କରିଥାଇ। ଆଜି ଯେତ୍କି ବେଲେ ଆମେ 7ଟାରୁ କଣ୍ଟିନ୍ୟୁ ଆମକେ 10ଟା ପାଖାପାଖି ବର୍ଷା ହେଇଛେ। 10ଟା ପାଖାପାଖି। ତ ବିଶ୍ୱାସ ନାଇଁ କରିପାରି ଆମେ ଯେ ନାଟ ହେବା ବୋଲିକରି ଆଜି। କିନ୍ତୁ ଯେନ୍ କମିଟିର ଭରସା ଥିଲା କି ଆଜି ନାଟ ହେବା, 12 ବଜାରେ ବି ନାଟ କରିକି ଆପଣମାନେ 10 ବଜେ ବି ସରାବେ, ସେ ଭରସା ହୁଏତ ବରଦାନ ଆକାରେ କାମ ଦେଲା। ଆଉ ରାତି 10:30ଟାରେ ଆମର ନାଟଟା ପ୍ଲେ ହେଲା। ହଁ, ହଁ। ତ ବହୁତ ସୁନ୍ଦର, ସେ ବାବେଘାଟି ଯେତ୍କି ବି ଦର୍ଶକ ଥିଲେ, ବହୁତ ସୁନ୍ଦର ଭାବରେ ନାଟକୁ ଉପଭୋଗ କରୁଥିଲେ। ବର୍ଷା ପଡୁଥିଲେ ବି ନାଇଁ ଯାଉଥିଲେ। ହଁ, ହଁ। ରାତିରେ ମଝି ମଝିରେ ବର୍ଷା ପଡୁଥିଲେ, ବର୍ଷା ପଡୁଥିଲେ ବି ନାଇଁ ଯାଉଥିଲେ। ଠିକ୍ ଅଛି, ବହୁତ ବଢ଼ିଆ। ତ ଇନ ଦର୍ଶକ ମାନଙ୍କୁ ଧନ୍ୟବାଦ, ଯେହେତୁ ପାନ୍ ଭିଜି ଭିଜି ବି ଆପଣଙ୍କର କଲା ମାନେ ଦେଖିପାରୁଥିଲେ। ନିଶ୍ଚୟ ଭାବେ। ଆଉ ସକାଳ ପୁଆକେ ଯେନ୍ ଗୁଟେ ଏଣ୍ଟରଟେନମେଣ୍ଟ କରିଛନ୍, ହଁ, ହଁ। ବହୁତ ବଢ଼ିଆ। ବହୁତ ବଢ଼ିଆ। ହଁ। ଠିକ୍ ଅଛି। ତ ଇଆଡ଼େ ତାର ଗେଟ ସେଟ ମାନେ ଖୋଲା ଖୋଲି ଚାଲିଛେ। ତ କେନ୍ତା ଗୋ, ଭଲ ଅଛ? ଭଲ ଅଛି। ଇଟା କାଏଁ ଗେଟଅପ୍ ନ ଅଛ ଇଟା? ମୁଇଁ ସେଠୁ ଗେଟଅପ୍ ନ ଅଛେ। ବା, କେବେ ବିହା ହେଲ? ସେଠୁ ଖାଲି କରେ। ହଁ? ତ ଇଆଡ଼େ ଆମର ହିରୋଇନ। ନମସ୍କାର। ଭଲ ଅଛ? ଗୁଡ୍ ମର୍ଣ୍ଣିଂ ସବୁ ଲୋକକେ। ହଁ। ବର୍ତ୍ତମାନ ଆମର ପ୍ରୋଗ୍ରାମ ସରିଗଲା। ହଁ। ଆରେ ଆଜି ଆମର ପ୍ରୋଗ୍ରାମ ବେଶୀ ବଢ଼ିଆ ହେଇଛେ ଭାଇ। ଗୁଟେ ଜିନିଷ ନା ଯେ ବର୍ଷା ହେଇଗଲା, ଠିକ୍ ଟାଇମ୍ ରେ ଟିକେ ନାଟ ନାଇଁ ହେଇପାରେ, ଫିର୍ ବି ବର୍ଷାର ବହୁତ ଲୋକ ଦେଖିଲେ, ବହୁତ ବଢ଼ିଆ ଲାଗଲା। ଠିକ୍ ଅଛି, ଠିକ୍ ଅଛି। ଛତା ଉଡ଼ି ଉଡ଼ି ବି ଦେଖିଲା। ତମେ କାଁ ବଲବ ଗୋ? ନମସ୍କାର ଦର୍ଶକ ବନ୍ଧୁ। ହଁ। ସମସ୍ତେ ଭଲ ଥିବେ? ମୁଇଁ ଭଲ ଅଛନ୍। ଆର୍ ଆଜି ପ୍ରୋଗ୍ରାମ ତ ଜବରଦସ୍ତ ହେଲା। ପାଣି ମାରୁथे ବି ପ୍ରୋଗ୍ରାମଟା ଚାଲଲା। କେନ୍ତା କି ଗାଁ ଲୋକ ବି ସପୋର୍ଟ ବି କଲା, ଯେନ୍ତା ହେଲେ ବି ଦେଖମା ନା। ଆଉ ଗାଁ ଲୋକ କେତେ ଭଲ, ଆଉ ଆଜି ଗାଁ ଲୋକ କେତେ ସେ ଭଲ ଲାଗଲା ଆମର ନାଟ ଯେ, ଆଉ ଥରେ ଆଜି ବି କରବା ଲାଗି ସେମାନେ କହୁଥିଲେ। ହେନ୍ତି କେଁ? ଆମର ପ୍ରୋଗ୍ରାମ ଅଲରେଡି ଅଛି ଆଜି ଠାକୁରପାଲିରେ, ଆମେ ଅପଡେଟ୍ ଦେଇଛୁ। ତ ସେନ ବି ଆମର ପ୍ରୋଗ୍ରାମ ଦେଖି ଆଇବେ। ହଁ। ଯଦି ଆମର ପ୍ରୋଗ୍ରାମ ଯଦି ଆଜି ନାଇଁ ଥିବା, ତାହେଲେ ଏଗାନ ଆଉ ଥରେ ଆମେ ପ୍ରୋଗ୍ରାମ କରିବା। କେତେ ଭଲ ଲାଗିଛି? ବହୁତ ବଢ଼ିଆ ଲାଗୁଛି। ହଁ, ହଁ। ତ କେନ୍ତା ଲାଗଲା ନାଟ? ଭଲ ଲାଗଲା। କେତେ ସକାଳ ପାଖୁ ଦେଖଲ କାଁ? ହଁ? କାହାକେ ଭଲ ଲାଗଲା? ସବକେ? ହଁ, ହଁ। ଯେ କମେଡି କି ଦେଖଲ? କେନ୍ତା କଲା? ହଁ? ତମର ମନ ନା କାଁ କାଁ ନା କହିଦିଅ ଟିକେ। କହିଦିଅ ତମର ନାମ ଟିକେ। ମୋର୍ ନାଁ ଶିବ। ହଁ। ବିଷ୍ଣୁ। ହଁ। ମୋର୍ ନାଁ ଠାକୁର। ଠାକୁର। ଠାକୁର ଲିପୁନ। ଠାକୁର ଲିପୁନ।